འཛམ་གླིང་ངི་ཀ་མི་གྲངས་མ་ནེ་མང་པོ་ཡོད་དེ་ཨིན་ནོག་པ། ཨིན་ནའང་ནང་པའི་མི་གྲངས་པོ་མ་ནེ་ཉུང་ཉུང་ཞིག་མ་ནེ་དག་ས་ང་ཏང་མེད་དེ་ནོག། ཏེ་ཟུག་མེད་ནའང་ཏེ་ནེ་སྤོབས་པ་ཆེན་མོའི་སྒོ་ནེ་སྤོབས་པ་ཉམ་པོ་ང་ནང་པ་ཨིན་ཟེར་རིན་ཅིག་ང་སངས་རྒྱས་ཤཱཀྱ་ཐུབ་པའི་སློབ་མ་ཨིན། སངས་རྒྱས་ཤཱཀྱ་ཐུབ་པ་ངའི་བླ་མ་ཨིན། མ་ཚད་སྐྱེ་བ་འི་ནང་སྐྱེ་བ་རྟིང་མ་ཚེ་འདི་ཕྱི་གཉིས་ཀའི་ཁོ་ན་སྐྱབས་གནས་ཨིན་ཞུ་ཁན་ནི་ཆོས་ཀྱི་མིང་སྲིང་རྒན་གཞོན་གསན་བསམ་མཛད་ཁན་ཚང་མ་ལ་ཡ་བཀྲ་ཤིས་བདེ་ལེགས་ནང་ཇུ་ལེ་ཞུ་ཨིན། ཏེ་ད་དེ་རིང་ང་ཏང་བཟང་པོ་སྤྱོད་པའི་སྨོན་ལམ་ཏེ་མདང་ང་ཏང་ད་སྔོན་འགྲོ་ཞུ་ནང་མི་རུག། བཟང་པོ་སྤྱོད་པའི་སྨོན་ལམ་ནང་འབྲེལ་ཏེ་ད་ཁ་ཐོག་གླེང་གཞི་ཞིག་ད་བཟང་པོ་སྤྱོད་པའི་སྨོན་ལམ་ཟེར་ཁན་པོ་ཀ་ཟུག་ཞིག་ག་ཡོངས་ཀྱག་ནི་སུའི་སལ་ཀྱག་སུ་ཨ་སལ་ལ་མཛད་ཀྱག་ཟེར་ཁན་པོའི་སྤེ་ར་རོབ་ཙམ་ཞིག་མདང་ང་ཏང་ཚར་ཏེ་ནོག། ཏེ་དེ་རིང་ང་ཏང་ད་འཕགས་པ་བཟང་པོ་སྤྱོད་པའི་སྨོན་ལམ་ཞུ་ཁན་པོའི་སྒོ་ནེ་ད་ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན། དུས་གསུམ་གཤེགས་པ་མི་ཡི་སེང་གེ་ཀུན། བདག་གིས་མ་ལུས་དེ་དག་ཐམས་ཅད་ལ། ལུས་དང་ངག་ཡིད་དང་བས་ཕྱག་བགྱིའོ་ཞུ་ཨིན་ཅིག། ད་མགོ་ཡི་ཚིག་བཞིའི་ཐོག་ནེ་ཚིག་འགྲེལ་ཞིག་མདོར་བསྡུས་ཤིག་ཙོགས་ཤིག་ང་ཏང་ཨི་ཟུག་ཆ་ཅེས་སི་བརྩོན་འགྲུས་ཞུ་ཨིན། ད་ང་ཏང་ཁ་འདོན་མཛད་ཁན་གུན་ནི་ད་མགོ་བོ་ད་ཨི་ཀ་ནེ་འགོ་བཙུགས་ཏེ་ཧ་ལ་དག་ས་ང་ཏང་ད་མདོའི་ནང་ཡོད་ཁན་བདེན་པ་ཁོ་ར་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་ད་སྨོན་ལམ་པོ་ཀ་ནེ་གསུངས་ཀྱག་ཟེར་ན་ད་ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན། ད་སྤྱིར་བཏང་ནེ་བཤད་ན་ཨི་བོ་མདོ་ཧྲིལ་པོ་ཞིག་མ་ནོག་ལེ། མདོ་ཧྲིལ་པོ་ཞུ་ན་མདོ་ད་ཅི་ཟེར་ཆོག་ག་རེ། དག་ས་ང་ཏང་ཕལ་ཆེར་ནེ་སངས་རྒྱས་ཕལ་པོ་ཆེ་མདོ་ཞུ་ཁན་པོའི་ནང་ནེ་ཕིངས་ཁན་ཅིག་ནོག་ལེ། ཁོ་རང་མདོ་ཇི་སྙེད་སུ་དག་ཟེར་ཁན་པོའི་ནང་ལ་མདོ་མ་ནེ་ཁོ་རང་ཕལ་ཆེར་ནེ་མདོ་འགོ་བཙུགས་ཏེ་ཡང་མ་ནོག་ལ། ཏེ་ནེ་དག་ས་ང་ཏང་ཤོ་ལོ་ཀ་62ཚར་པའི་ཐ་མ་བོ་ཏེ་ནེ་ཕལ་ཆེར་ནེ་མདོ་ཚར་ཏེ་མ་ནེ་མ་ནོག། ཤོ་ད་ཡང་མདོ་མ་ནེ་མང་པོ་ཞིག་ག་དག་ས་ང་ཏང་དཔེར་ན་ཤེས་རབ་སྙིང་པོ་ཙོགས་སེ་ཡང་མདོ་ཀ་ཟུག་ཞིག་ཨིན་ན་ཡང་ཁ་ཐོག་པོ་ད་ཨི་ཟུག་ཞིག་ཡོང་དོ་ལེ། ད་ཁ་ཅི་ཞུ་ཆོག་ག་རེ། འདི་སྐད་བདག་གིས་ཐོས་པ་དུས་གཅིག་ན་ཟེར་ཅིག་འདུག་པ་ལེ། མདོ་མ་ནེ་མང་པོ་བ་ཏེ་ཟུག་ཡོད་ནོག། ཏེ་ཨིན་ན་ཏེ་ན་ས་དག་ས་ཨི་ཤོ་ལོ་ཀ་62ད་དང་ཏེ་ན་ཡོག་པ་བསྔོ་བའི་ཤོ་ལོ་ཀ་གཅིག་སྦྱར་ཏེ་ད་ལོ་ཙཱ་བ་གུན་ནེ་སྦྱར་ཏེ་ཤོ་ལོ་ཀ་63ཅན་ནེ་བཟང་སྤྱོད་སྨོན་ལམ་པོ་ཏེ་ནེ་ཁ་ཐོག་ག་འདི་སྐད་བདག་གིས་ཐོས་པ་དུས་གཅིག་ན་ཞུ་ཁན་པོའང་མེད་ཀྱག། ཏེ་ནེ་ཐ་མ་བ་ཏེ་ནེ་ད་མཇུག་བསྡུ་ཙོགས་པོའང་མེད་ཀྱག་ལེ། ད་ང་ཏང་བཅོམ་ལྡན་འདས་ཀྱིས་གསུངས་པ་ལ་མངོན་པར་བསྟོད་དོ་ཟེར་ཙོགས་ནང་ཏེ་ཟུག་གང་མེད་ཀྱག་ལེ། ད་ཏེའུ་མེད་ཅེས་པོ་ཅི་ཕི་ཡ་མེད་དེ་ནོག་ཞུ་ན་ཏེ་ཨི་བོ་མདོ་ཕལ་ཆེར་ནེ་མདོ་ཞུ་ཁན་པོའི་ནང་ནེ་ཏེ་ནེ་ཨི་བོ་ཏེ་ནེ་བྱང་ཆུབ་སེམས་དཔའི་སྨོན་ལམ་རྒྱ་ཆེ་བ་གཏིང་ཟབ་པ་ཚང་མ་ཞིག་བསྡུས་ཏེ་སྨོན་ལམ་མི་ཚུལ་ལ་བཀོད་དེ་ཡོད་ཁན་པོ་ཏེ་ནེ་ཨི་བོ་ཕིངས་སེ་ནོག་ལེ་ང་ཏང་། འོ་ཏེ་ཟུག་ཞིག་སོང་པ་སང་ད་མེད་ཁན་ནི་རྒྱུ་མཚན་པོ་ཏེ་བོ་ཨིན། ད་ཁ་ཐོག་འདི་སྐད་བདག་གིས་ཐོས་པ་དུས་གཅིག་ན་ཟེར་ཁན་པོ་ནང་ཏེ་ནེ་ཐ་མ་བ་བཅོམ་ལྡན་འདས་ཀྱིས་གསུངས་པ་ལ་མངོན་པར་བསྟོད་དོ་ཟེར་ཙོགས་ཏེ་ཟུག་མེད་ཁན་ད་ཅི་ཕི་ཡ་མེད་དེ་ནོག་ཟེར་ཁན་ནི་ད་རྒྱུ་མཚན་ཙོགས་པོ་ཏེ་ཡང་ཚིག་ཙམ་ཞུ་ཨིན་བསམ་ཧ། ཏེ་ད་དེ་རིང་ང་ཏང་བཟང་སྤྱོད་སྨོན་ལམ་པོ་ད་ང་ཏང་མགོ་ནེ་འགོ་བཙུགས་སེ་ནོག། ཏེ་ནེ་མགོ་ཚིག་དང་པོ་ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན། ད་སྤྱིར་བཏང་ནེ་བཟང་སྤྱོད་སྨོན་ལམ་པོ་ད་ཨིན་ན་ཡང་བཤད་ཚུལ་ཙོགས་ཤིག་ཨིན་ན་ད་ཀ་ད་བཤད་སྟངས་ད་སྔན་མ་སྔན་མའི་མཁས་པ་པཎྜི་ཏ་ད་དཔེར་ན་ཆ་བཞག་ན་ད་མགོན་པོ་ཀླུ་སྒྲུབ་ཨིན་ནོག། ཏེ་ན་ཚོ་སློབ་དཔོན་ཆོས་ཀྱི་གླང་པོ་ནོག། སློབ་དཔོན་དབྱིག་གཉེན་ཏེ་ནོག། ད་ཏེ་ན་ཚོ་ལ་མ་ནེ་སློབ་དཔོན་མ་ནེ་མང་པོ་ཞིག་གི་ང་ཏང་བཟང་སྤྱོད་སྨོན་ལམ་མི་འགྲེལ་བ་དང་དེ་རིང་མཇལ་རྒྱུ་ཡོད་དེ་ནོག། ཏེ་ཏེ་གུན་ནི་ནང་ཏེ་བཟང་སྤྱོད་སྨོན་ལམ་པོ་འགྲེལ་བཤད་རྒྱབ་པ་ད་ཚིག་པོ་ད་ཏེ་ན་ཙོགས་འགྲེལ་བཤད་རྒྱབ་པ་ནོག་པ། ཨིན་ནའང་འགྲེལ་བཤད་རྒྱབ་ཟ་ནེ་ད་ང་ཏང་ཚན་པ་ཚན་པ་ཚན་པ་ཅོས་ཏེ་ཧ་ང་ཏང་ད་ལ་མོ་ཅོས་ཏེ་ཧ་གོ་ཅེས་སི་ཕི་ཡ། དོན་ཚན་ཟེར་ཏེ་ཚན་པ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 ་ཟེར་ན་གུ་རུབ་གུ་རུབ་གུ་རུབ་ཅོས་ཏེ་ད་གཞུང་བཟང་སྤྱོད་སྨོན་ལམ་མི་དག་ས་ང་ཏང་ཤོ་ལོ་ཀ་62པོ་ཨང་བ་ཅིག་བགོས་ཏེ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 ་ཨི་ཟུག་ཨིན་ཨི་ཚག་པ་ཨི་ཟུག་ཞིག་མོལ་ཏེ་ནོག། ཨིན་ཨི་ཟུག་ཚག་པ་ཨི་ཟུག་ཞིག་མོལ་ཏེ་ནོག། ཨིན་ཨི་ཚག་པ་ཨི་ཟུག་ཞིག་མོལ་ལ་ནོག་ཟེར་ཏེ་བགོས་ཏེ་ཡང་ཅིག་བཤད་ཚུལ་པོ་ཙ་པིག་ཞིག་བགོ་ཚུལ་པོ་ཙ་པིག་སོ་སོ་ཞིག་ཡོད་དེ་ནོག་ཧ། ཏེ་དེ་རིང་ ད་ཁ་ཐོག་ཞིག་ནེ་ད་ང་ཏང་10འ་བགོས་ཏེ་16འ་བགོས་ཏེ་17འ་བགོས་ཏེ་ད་དེ་ཟུག་གི་ཡང་ཅིག་ཨི་ཟུག་གི་ད་བགོ་ཚུལ་བོ་ཙ་པིག་ཞིག་སོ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 ་རེ་ཡོང་རུག། ད་དག་ས་ཡང་ལ་མོ་ཞིག་བཅོས་ཏེ་མ་ནེ་མ་ནེ་མང་པོ་ཞིག་ང་ལ་སྤྲོས་ཏེ་དེ་ཟུག་བཅོ་ན་ཡང་ཙ་པིག་ཞིག་ད་དེ་ཟུག་ཞིག་གི་ཐོག་མི་མང་ཆེ་ད་མི་མང་ད་གཙོ་བོ་གཙོ་བོ་ངའི་རེ་བ་བཅོ་ས་བོ་དེ་ནི་ང་ཏང་ནམ་རྒྱུན་ནེ་ཡ་མི་མང་ལ་ཕན་ན་བསམ་སྟེ་དེ་ཟུག་ཞིག་དེ་ནི་ཁོ་རང་དམིགས་ས་བོ་དེ་ཟུག་ཞིག་དམིགས་ཏེ་དེ་ཟུག་ཞིག་ག་ཕན་ན་བསམ་སྟེ་དེ་ནི་ང་ཏང་ཚིག་རེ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 ་བཅོས་ཏེ་ཀུ་ལེ་ལ་མོ་བཅོས་ཏེ་ཞིག་ཆ་ན་ཡང་ང་ཏང་ཚིག་སྟིང་ཡང་ཉེ་རང་ཉེ་ཞ་ཚང་མས་ཁ་འདོན་འདོན་ཙ་ནེ་ཙ་པིག་ཞིག་ཁ་འདོན་ལ་ཡང་ན་ང་ཏང་ཞག་དང་ནེ་ད་སྨོན་ལམ་ཚོགས་ས་འདོན་ན་དེ་ཟུག་ཞིག་ག་དོན་དག་ཀུན་སེམས་མེད་ན་ཙ་པིག་ཞིག་བསམ་ཅེས་ཡོད་མཁན་ཅིག་ཆ་ན་བསམ་སྟེ་ད་བསམ་པ་དང་རེ་བ་དེ་བོ་ཡིན་ལེ། ཅི་ཞུ་ན་བཟང་སྤྱོད་སྨོན་ལམ་པོ་འདོན་ཅེས་པོ་ད་ལ་དྭགས་ལ་མི་མང་པོ་ཞིག་གི་ལོ་ཐོག་ག་འདོན་ཅེས་འདུག་ག་ལེ། དེ་ལ་དྭགས་ལ་མ་ནེ་མང་པོ་འདོན། ད་དེ་ན་ཚོགས་ལ་ང་ཏང་བོད་མདང་ནེ་ཞུ་བ་ཚོགས་ལ་བོད་བརྒྱུད་ནང་བསྟན་ནི་ཆོས་སྐར་དར་ཏེ་ཡོད་ནའང་བཟང་སྤྱོད་སྨོན་ལམ་པོ་མ་ནེ་སྐད་གྲགས་ཆེན་མོ་བཅོས་ཏེ་ཚང་མས་འདོན་ན་མཛད་ད་ནོག། ད་ཡིན་ན་ཡང་དེ་དོན་དག་བདེན་པ་ཁོ་རང་ཅིག་ཤེས་ཏེ་འདོན་མཁན་ནང་དོན་དག་ག་ཐུགས་བསམ་ས་ལེན་འདོན་མཁན་པོ་ད་ངའི་བསམ་པས་ན་ཙ་པིག་ཞིག་དཀོན་མོ་ཞིག་ཙོགས་ཤིག་མ་ན་ཡིན་བསམ། སོང་ཙང་དེ་ཟུག་ཞིག་ག་ད་གཙོ་བོ་ཕན་ན་བསམ་སྟེ་ད་ང་རང་རེ་བ་ཡང་དེ་ན་ཡིན། ངའི་བརྩོན་འགྲུས་སང་དེ་ཕྱོགས་ལ་ངའི་བརྩོན་འགྲུས་ཅོ་ཅེས་སི་ཨི་ཟུག་ཅོ་ཡིན་ཟེར་ཏེ་མདང་ནེ་ཞུས་པིན། ད་དག་ས་ང་ཏང་བཟང་སྤྱོད་སྨོན་ལམ་པོ་ང་ཏང་ད་སྒོ་ན་ང་ཏང་ཕྱོགས་བཞི་ཙོགས་ཤིག་བགོས་ཏེ་ཨི་ཟུག་ཞུ་ན་ཧ་ལ་ལེ། དེ་ནེ་ད་དང་པོ་བཟང་སྤྱོད་སྨོན་ལམ་པའི་སྔན་པོ་ཨེ་ནེ་སྨོན་ལམ་འགྲུབ་པའི་རྒྱུ་བསགས་སྦྱང་བྱ་བའི་ཉམས་ལེན་གྱི་རིམ་པ་ཟེར་ཏེ་ད་ང་ལ་ད་ཡིན་ན་སྤྱིར་བཏང་ནེ་ཚང་མ་བྱང་ཆུབ་སེམས་དཔའི་ཉམས་ལེན་ད་སྟན་ཏེ་ཨིན་ནོག་པ། ཡིན་ན་ཡང་ད་བྱང་ཆུབ་སེམས་དཔའི་ཉམས་ལེན་སྟན་ཏེ་ཡོད་ན་ཡང་དེ་ཉམས་ལེན་ནི་ནང་དེ་ནེ་ང་ཏང་ཕྱོགས་བཞི་ཞིག་ག་བགོ་ན་དང་པོ་ང་ཏང་སྨོན་ལམ་འགྲུབ་པའི་རྒྱུ་ཨེ་ནེ་བསགས་སྦྱང་བྱ་བའི་ཉམས་ལེན་གྱི་རིམ་པ་ཟེར་ཏེ་དོན་དག་པོ་ཅི་ཞུས་ཏེ་ནོག་ཞུ་ན། ད་ཨི་ཀ་བྱང་ཆུབ་སེམས་དཔའི་སྤྱོད་པ་བྱང་ཆུབ་སེམས་དཔའི་ཉམས་ལེན་མཛད་ཅེས་པོ་ཚང་མ་སྨོན་ལམ་མི་ཚུལ་ལ་ཀུན་ཏུ་བཟང་པོས་གསུང་བ་མཛད་དེ་ཀྱག་ཟེར་ཏེ་འོ་ན་མདང་ཞུ་བ་ཙོགས་སེ་ནོག་ཧ། ད་སྨོན་ལམ་མི་ཚུལ་ལ་ཡིན་ན་བྱང་ཆུབ་སེམས་དཔའི་ཉམས་ལེན་པོ་ཚང་མ་ཡང་ན་ཨེ་ཟུག་མཛད་དེ་ཡོད་ན་དེ་སྨོན་ལམ་དེ་ཟུག་དེ་སྨོན་ལམ་མི་ཚུལ་ལ་དེ་ཟུག་ཡོད་ན་ད་དེ་སྨོན་ལམ་པོ་དེ་བྱང་ཆུབ་སེམས་དཔའི་ཉམས་ལེན་ཨེ་ཟུག་ཞིག་བཅོ་བ་ཙོགས་ལ་དེ་ནི་ངའང་ཨེ་ཟུག་ཞིག་པའི་ཉམས་ལེན་བཅོ་ཅེས་ཤིག་ཆ་ཤིག་ཟེར་ན་ཡང་ན་བྱང་ཆུབ་སེམས་དཔའ་ཁོ་ནི་ཁོ་རང་ཨེ་ཟུག་ཨེ་ཟུག་ཞིག་ཆ་ཤིག་ཟེར་ད་ཀ་ཟུག་ཞིག་གི་སྨོན་ལམ་ཞིག་ཨེ་ཟུག་ཡིན་ནའང་དེ་སྨོན་ལམ་པོ་སྒྲུབ་ཅེས་སི་ཕི་ཡ་ཧ། སྨོན་ལམ་མི་དོན་དག་སྒྲུབ་ཅེས་སི་ཕི་ཡ་སྔོན་འགྲོ་ཙོགས་པོ་ཧ་ལ། སྨོན་ལམ་མི་དོན་དག་སྒྲུབ་ཅེས་སི་ཕི་ཡ་ཨེ་ནེ་རྒྱུ་བ་ཅི་དགོས་ས་ཀྱག་ཟེར་ན་སྨོན་ལམ་མི་དོན་དག་སྒྲུབ་ཅེས་སི་ཕི་ཡ་ང་ཏང་དགེ་བ་བསགས་དགོས་ས་ཀྱག། ཨེ་ནེ་སྡིག་པ་སྤང་དགོས་ས་ཀྱག། སོང་བ་ལེ། བསགས་སྦྱང་བྱ་བའི་ཨེ་ནེ་ཟེར་དོ། བསགས་སྦྱང་ཟེར་ན་དོན་དག་ཅི་ཟེར་ཞུ་ན་སྨོན་ལམ་མི་དོན་དག་ཚང་མ་ད་ཅི་ཞིག་སྨོན་ལམ་ཨིན་ད་ཨི་ཕྱག་དཔེ་བའི་ནང་ཀ་ཟུག་ཅི་ཞིག་སྨོན་ལམ་བཏབ་པ་མཛད་དེ་ཡོད་ནའང་དེ་སྨོན་ལམ་ཀུན་ཚང་མ་སྨོན་ལམ་བཏབ་པ་ཙོགས་ལ་སྒྲུབ་ཅེས་སི་ཕི་ཡ། དེ་ནེ་ང་ཏང་ཅི་དགོས་ས་ཀྱག་ཟེར་ན་ཨེ་ནེ་རྒྱུ་བ་ཧ་ལ་དེ་སྨོན་ལམ་ཀུན་སྒྲུབ་ཅེས་སི་ཕི་ཡ་དགེ་བ་ཚོགས་བསགས་ཅེས་དང་ཨེ་ནེ་སྡིག་པ་བཤགས་ཅེས་ཟེར་ཏེ་འོ་དེ་ནོག་ལེ། ད་ཚོགས་བསགས་ཅེས་དང་སྡིག་པ་བཤགས་ཅེས་པོ་ད་པེད་ཁོ་རང་མེད་ན་མི་འབྱུང་། མེད་ན་མི་འབྱུང་ཟེར་ན་ད་ཨི་བོ་མེད་ན་མ་ནེ་མ་ཚང་མཁན་ཙོགས་པོ་མེད། ཁོ་རང་ད་ང་ཏང་ད་མདོའི་ནང་སྔགས་ཚག་ཀ་རུ་ཡིན་ན་ཡང་ང་ཏང་ཐོག་མཐའ་བར་གསུམ་དུ་པད་ཁག་ཅན། ད་དགེ་བ་བསགས་ཅེས་དང་སྡིག་པ་བཤགས་ཅེས་སི་ཐབས་ཨི་བོ་མེད་ན་མ་ནེ་མེད་མཁན་ཙོགས་སི་ཐབས་པོ་ཅི་ནོག་ཞུ་ན། དེ་ང་ཏང་ཡན་ལག་བདུན་པ་བོ་ཡིན་ནོག་ལེ་ཧ། ཡན་ལག་བདུན་པའི་སྒོ་ནས་ཨེ་ནེ་བསགས་སྦྱང་ཟེར་ཏེ། འོ་དེ་ནོག། ད་ཡི་དང་པོ་དེ་ཡོད་ད་དེ་ཡན་ལག་བདུན་པའི་སྐོར་ལ་དེ་ནི་ང་ལ་ཕྱག་འཚལ་བ། སངས་རྒྱས་ལ་ཡ་མཆོད་པ་ཕུལ་ཅེས། དེ་ནི་གསུམ་པའོ་སྡིག་པ་བཤགས་ཅེས། དེ་ནི་བཞི་པའོ་རྗེས་སུ་ཡི་རང་སྒོམ་ཅེས། ལྔ་པའོ་ཨེ་ནི་ཆོས་འཁོར་བསྐོར་ཅེས་སི་ཕི་ཡ་ང་ཏང་སྐུལ་མ་མཛད་ཅེས། འོ་དེ་ནི་ད་ཉམས་ལེན་དྲུག་པའོ་དེ་ནི་མྱ་ངན་ལས་མ་འདའ་བ་དེ་ནི་སྐུ་ཚེ་ཡུན་དུ་པའི་བཞུགས་ཤིག་ཟེར་ཏེ་ང་ཏང་གསོལ་བ་བཏབ་ཅེས། དེ་ནི་བདུན་པའོ་ང་ཏང་དགེ་བ་ཅི་ཞིག་བསགས་ཡོད་ནའང་དེའོ་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་བསྔོ་ཅེས་ཡང་མ་ནེ་བཅོལ་ཅེས། ཡང་ནི་དེ་བ་ཕྱོགས་ས་དེ་སངས་རྒྱས་སི་གོ་འཕང་ཐོབ་ཤིག་ཟེར་ཏེ་ང་ཏང་སྨོན་ལམ་བཏབ་ཅེས། འོ་དེ་སོང་ང་ལེ། ད་དེ་བདུན་པོ་ད་ང་ཏང་ཡན་ལག་བདུན་པ་ཟེར་ཏེ་ཞུ་ནོག། ད་ཡན་ལག་བདུན་པ་པད་ཁོ་རང་མ་ནེ་ཁག་ཅན་ཡིན་ཀྱག་ལེ། ད་ཁག་ཅན་ཡིན་དགོས་ཤེས་སི་རྒྱུ་མཚན་ཅི་ཕི་ཡ་ཞུ་ན། ད་དང་དེ་རིང་ང་ད་པེ་དུས་སྙིགས་མའི་དུས་ལ་པེ་ནེ་ད་པེ་ཁོ་རང་ཉམས་ལེན་ཅོ་མཁན་ད་མང་པོ་ཡོད་ཀྱག། སྒོམ་རྒྱབ་མཁན་ནང་མ་ནེ་མང་པོ་ནོག། ཐོས་བསམ་མཛད་མཁན་ནང་མ་ནེ་མང་པོ་ནོག། མ་ཎི་འདོན་མཁན་ནང་མ་ནེ་མང་པོ་ནོག། ཕྱག་ཕུལ་མཁན་ནང་མ་ནེ་མང་པོ་ནོག། བར་བར་ལ་ནི་མ་ནེ་སྔན་མའི་སང་མ་ཡོད་མཁན་ཙོགས་ཤིག། སྔན་མ་ཉམས་ལེན་ཅོ་མཁན་ནི་ཟུག་ཟུག་ཡོད་ཀྱག། ད་མདང་འདི་ར་མ་ཉམས་ལེན་ཅོ་མཁན་མདང་འདི་ར་ཉམས་ལེན་ཅོ་ཅེས་སི་དུས་པོ་མ་ཡོད་མཁན་ཅིག་མི་མང་ཞིག་གི་ཉམས་ལེན་ཅོ་མཁན་ཙོགས་ཤིག་འདུག་ག་ལེ། ཕི་ལོག་ག་ལྟ་ན། ཡིན་ན་ཡང་མདང་དེ་རིང་ང་ད་དཔེ་རྟོགས་པ་ཐོབ་སྟེ་ཨི་ཀ་ནེ་མི་ཞིག་ཨ་ཀ་ད་དཔེ་རྟོགས་པ་ཆེན་མོ་ཞིག་ཐོབ་སྟེ་ཨི་ཟུག་སོང་ཀྱག་ལོ་ཨ་ཟུག་སོང་ཀྱག་ལོ་ཟེར་ཏེ་མ་ནེ་མཛུ་གུ་ད་མཛུ་གུ་བཙུགས་ཏེ་ཀ་རྟོགས་པ་ཐོབ་ཀྱག་ཟེར་ན་མ་ནེ་དཀོན་མོ་ཞིག་མ་ནེ་སྟན་རྒྱུ་མེད་མཁན། སངས་རྒྱས་སི་དུས་ལ་ཡིན་ན། དེ་ནེ་ཨོ་ཁོང་དེ་ནེ་དཔེ་རབ་ཏུ་བྱུང་ཀྱག་མ་ནེ་དེ་ནེ་ཨི་ཟུག་མཛད་ཀྱག་མ་ནེ་ཁོ་ཆོས་མཛད་མཛད་ཀྱག་ཟེར་ཏེ་དེ་ནེ་ལོ་གཉིས་ནེ་ཁོ་ཨི་ཟུག་རྟོགས་པ་ཐོབ་ཀྱག། ལོ་གསུམ་ནེ་ཁོ་ཨི་ཟུག་ཨི་ཟུག་ཐོབ་ཀྱག། ཨི་ཟུག་ཨི་ཟུག་སོགས་དེ་ནེ་སྔན་མ་ཡིན་མ་ནེ་ཨི་ཟུག་ཞིག་དགོན་པ་ཞིག་ཡིན་ན་ཨི་བླ་མ་གུན་མ་ནེ་ཡིན་ན་ཨ་ཁོ་འུར་མ་ནེ་འུར་ར་ཙོགས་མ་ནེ་འུར་ར་ནོག། ཡང་དེ་ཟུག་དེ་ཟུག་མ་ནེ་ཡོད་ཀྱག། མ་ནེ་ཁོ་རང་ཁྱད་པར་ཅན་མི་འདྲ་མི་འདྲ་ང་ཏང་མཇལ་རྒྱུ་མཐོང་རྒྱུ་མདང་དེ་རིང་ཐོས་ཤེས་ལ་འདུག་ག་ལེ། དེ་མདང་དེ་རིང་ཡང་དེ་ཟུག་ཡོད་མཁན་པོ་ཙ་པིག་ཞིག་དཀོན་མོ་ཞིག་འདུག་ག་ལེ། ཡང་རེ་རེ་གཉིས་གཉིས་རེ་པ་རེ་ག་ཡོད་ད་ཙོགས། ད་དཔེར་ན་དམིགས་བསལ་ལས་མདང་དེ་རིང་ཡོད་མཁན་པོ་ད་ཐུགས་དམ་མ་བཞུགས་མཁན་པོ་ད་མདང་དེ་རིང་མང་པོ་ཞིག་མཇལ་རྒྱུ་འདུག་ག་ལེ། ཐུགས་དམ་ཟེར་ན་ད་ང་ཏང་གྲོངས་ཏེ་སྟིང་ནེ་ཡང་ད་རུང་པེ་སྒོམ་མི་ནང་བཞུགས་མཁན། ང་ཏང་ཌོག་ཊར་གུན་ནི་གྲོངས་ཏེ་ནོག་ཟེར་ན་ཡང་དེ་ནེ་ད་དེ་ཡག་ཞིག་ནང་ང་ནི་ངའི་དགོན་པ་ད་མང་པོ་ཞིག་མ་སོང་། ངའི་དགོན་པ་ཡ་ནི་ད་མེ་མེ་ལེ་རེ་ཅེས་མ་ནེ་མེ་མེ་ལེ་དཀྱུས་མ་རེ་ག་དེ་པེ་རིན་པོ་ཆེ་ནོག་ཟེར་མཁན་ནང་ཅང་མེད་ཀྱག། མཁས་པ་ཡིན་ནོག་ཟེར་མཁན་ནང་ཅང་མེད། དེ་ན་ཡང་ན་ངོ་ནང་མདང་ཚག་པ་ཡ་ནི་མེ་མེ་ལེ་དཀྱུས་མ་ཞིག་ཡིན་ནོག་བསམ་མཁན་ན་མེ་མེ་ལེ་ག་རང་དེ་ནེ་གྲོངས་ཏེ་སྟིང་ནེ་པེ་སྒོམ་རྒྱབ་སྟེ་བཞུགས་མཁན་རིག། ང་ཏང་ཕི་ལོག་གི་ཨམ་ཆི་གུན་ནི་དེ་ནེ་ང་ཏང་གྲོངས་ཏེ་ནོག་ཟེར་ནོག། དེ་ཡིན་ན་དབུགས་བཏང་ཅེས་པོ་དང་དེ་ཟུག་པོ་ད་ཕི་ལོག་ཕི་དབུགས་ད་ཕྱི་དབུགས་ད་འགགས་ཏེ་ཡིན་མཁན་ཙོགས་ཤིག་དང་ཟེར་ཏེ་དབུགས་རགས་པ་ནན་ཅེས་མེད་ན་ཡང་དེ་ནེ་པེ་གཟུགས་པོའི་ནང་སྙིང་ག་ཁ་ཏང་དྲོད་ཅིག་ལུས་ཤེས་ཟེར་ཙོགས། དེ་ནེ་པེ་གཟུགས་པོ་སྐུ་གཟུགས་ལ་ཡ་དྲི་མ་མི་ཡོང་ཅེས། དེ་ནེ་ང་ཏང་དེ་ཤ་གུན་ཨང་བ་འཐེན་ནང་དེ་ནེ་རང་རང་པེ་ཡོང་བ་ལོག་སྟེ་འདུག་མཁན་ཙོགས་ཤིག། ད་དེ་ཟུག་གི་མ་ནེ་རྟགས་ཟུག་མ་ནེ་དེ་ནེ་བཞུགས་སྟངས་པོའང་པེ་སྒོམ་རྒྱབ་སྟེ་བཞུགས་མཁན་ད་དེ་ཟུག་མང་པོ་མཇལ་རྒྱུ་འདུག་ག་ལེ། ད་ཉེ་བའི་ལོ་50ཞིག་ཡིན་ན་མ་ནེ་དེ་ཟུག་མ་ནེ་མང་པོ་ཅིག་ལག་པའི་མཛུ་གུའི་ཀ་རྩི་ནང་ངོ་མཛུ་གུའི་ཀ་རྩི་སྟེ་བ་དེ་ད་རུང་དེ་སང་མ་ར་ཁ་ལ་བསམ་བསམ་ཅིག་དེ་ཟུག་མཇལ་རྒྱུ་འདུག་ག་ལེ། ད་ང་ཡི་ར་དགོན་པའི་ནང་ཨི་ཟུག་སོང་ཡིད་མདུན་ནེ་དགོན་པ་རིག་ན་ཡང་དེ་ཟུག་པེ་མཇལ་རྒྱུ་འདུག་ག། ད་དེའོ་མ་ནེ་ལ་ཡང་དེ་ནེ་མ་ནེ་རྟོགས་པ་ཐོབ་ཀྱག་ལོ། ཚོགས་ལམ་ཐོབ་ཀྱག་ལོ། སྦྱོར་ལམ་ཐོབ་ཀྱག་ལོ། དེ་ནེ་ཞི་གནས་ཐོབ་སྟེ་ནོག། དེ་ནེ་ཨི་བ་དེ་ནེ་མངོན་ཤེས་ཐོབ་སྟེ་ནོག། མངོན་ཤེས་ཡོད་ཀྱག་གཅིག་ཡོད་ཀྱག་གཉིས་ཡོད་ཀྱག་ཟེར་མཁན་པོ་མ་ནེ་ཁོ་རང་མ་ནེ་ནན་ད་ཅིག་ཡོད་ཏན་ཏན་ཅིག་ཡིན་ན་ཡོད་ད་ཡེ་ཟེར་ཙོགས་ཤིག་མ་ནེ་བཙལ་ཏེ་བཙལ་ཏེ་ཡང་ཙ་པིག་ཞིག་དཀགས་པོ་ཙོགས་ཤིག་འདུག་ག་ལེ། དེ་དེའོ་མེད་ཅེས་པོ་དེ་སྔན་མ་ཡིན་ན་ཉམས་ལེན་ཅིག་མཛད་ད་ན་མཉམ་པོ་ད་ཁྱིམ་པ་མི་ནག་པ་ཡིན་ནའང་འདྲ། ཨེ་ནེ་ཆོས་མཛད་ཡིན་ནའང་འདྲ། ཨེ་ནེ་གྲྭ་པ་ཡིན་ནའང་འདྲ། སྔན་མ་ཉམས་ལེན་ལོ་གཅིག་གཉིས་གསུམ་དེ་ཟུག་མཛད་པ་སང་དེ་ནེ་དེ་ཟུག་ཞིག་ཐོབ་ཀྱག་ཟུག་ཐོབ་ཀྱག་ལོ་ཟེར་མཁན་ཅིག་ཡོད་ད་ལ་མདང་དེ་རིང་མེད་ཅེས་སི་རྒྱུ་མཚན་པོ་ཅི་ཡིན་ཀྱག་ཞུ་ན། དེ་ནེ་ང་ཏང་ལམ་རིམ་གུན་ནི་ནང་ཞུས་ཏེ་ཡོད་ད་ཙོགས་ལ་ཡ་དེ་ནེ་ཚོགས་བསགས་སྒྲིབ་སྦྱང་པོ་ཉུང་སོང་དུ་ནོག་ཟེར་ཏེ་འདུག་ག། ང་ཏང་ལམ་ཞིག་སྒོམ་ན་ཨེ་ནེ་དམིགས་རྣམ་ཅི་ཞིག་གི་དམིགས་རྣམ་སྐྱང་ང་ནང་ད་ག་ཟུག་ཞིག་སྒོམ་མ་ནང་སྤེན་དམིགས་རྣམ་སྐྱང་ཟེར་ན་དེ་ནེ་བྱང་ཆུབ་ཀྱི་སེམས་ཙོགས་ཤིག་སྒོམ་ཅེས་ཟེར་ན་དེ་ནེ་བྱང་ཆུབ་སེམས་ངོ་མའོ་རྒྱུད་ལ་པེ་སྐྱེ་མ་ཐུབ་པ་ཡུན་རིང་འགོར་མཁན། ཞི་གནས་སྒོམ་ན་མ་ནེ་ཞི་གནས་ངོ་མའོ་མ་ནེ་སྐྱེ་མ་ཐུབ་པ་ཡུན་རིང་འགོར་མཁན། མ་ནེ་འགོར་མཁན་འདུག་ག་ལེ། དེ་ཟུག་འགོར་ཅེས་པོ་ཅི་ཕན་ནོག་ལོ་ཞུ་ཅི་ཕན་ནོག་ཟེར་ཏེ་ཞུ་ན་མཉམ་ད་ག་ད་ནེ་ཞུ་ན་དེ་ནེ་དེ་ང་ཏང་ཕྱག་དཔེ་གུན་ནི་ནང་ཅི་ཞུས་སོང་ཞུ་ན་དེ་ནེ་ང་ཏང་བསགས་སྦྱང་ཉུང་སོང་སོང་ནོག་ཟེར་ཏེ་འདུག་ག་ལེ། ཚོགས་བསགས་ཅེས་ཨེ་ནེ་སྒྲིབ་པ་སྦྱང་བ་པེ་སྔན་མའི་ལས་ཀྱི་པེ་ལས་སྒྲིབ་ཤུགས་ཆེན་མོ་སོང་། དེ་ནེ་ང་ཏང་པེ་བསོད་ནམས་ཆུང་སོང་། དེ་སྔན་མའི་པེ་སྡིག་པ་དེ་ཟུག་བསགས་ཏེ་མཁན་གུན་སྡིག་པ་གུན་མ་དག་ག་དེ་སྡིག་པ་གུན་ནི་པེ་བཀབ་སྟེ་བོར་ཏེ་འདུག་ག་ལེ། དེ་ནེ་བསོད་ནམས་གུན་པེ་ཉུང་སོང་སྡིག་པ་གུན་ཆེན་མོ་སོང་པ་སང་མ་ནེ་བཀབ་སྟེ་ཙམ་ཞིག་སྒོམ་ནང་ཙམ་ཞིག་སྒོམ་ནང་རྟོགས་པ་མ་ནེ་སྐྱེ་བ་འབུལ་ཅེས་མ་ནེ་འགོར་ཏེ་པེ་མང་པོ་རྟོགས་པ་སྐྱེ་ལ་མ་ནེ་མང་པོ་འགོར་ཅེས་པོ་དེ་ཕན་ནོག་ཟེར་ཏེ་ཞུས་པ་སང་ཨི་དག་ས་ང་ཏང་ཡན་ལག་བདུན་པ་ཟེར་གི་མ་ནེ་ཁག་ཅན་ཡིན་ཀྱག་ལ། ད་བདེན་པ་ཁོ་རང་ཡན་ལག་བདུན་པ་ཚང་མ་ཞིག་ཚང་སྟེ་ཚང་མ་ཞིག་ཉམས་ལེན་མ་མཛད་ན་དེ་ནེ་མ་ནེ་ཁོ་རང་ཅིག་ཉམས་ལེན་སྤུས་དག་པོ་ཡོང་ཅེས་ཤིག་དང་ཉམས་ལེན་ཆ་ཚང་བ་ཞིག་ཡོང་ཅེས་ཤིག་དང་དེ་གནད་ལ་འཁེལ་བ་ཞིག་དེ་བདེན་པ་ཁོ་རང་ཨི་ཉམས་ལེན་མཛད་དེ་ཨི་ཟུག་ཞིག་སོང་ཀྱག་ཟུག་སོང་ཀྱག་ཟེར་མཁན་ཡོང་ཅེས་པོ་མ་ནེ་དཀོན་མོ་ཞིག་ནོག་ཟེར་ཏེ་ཕྱག་དཔེ་གུན་ན་དེ་ཟུག་གསལ་པོ་གསུངས་སོང་འདུག་ལེ། ད་ཉེ་རང་དཔེ་ཞིག་ཞུ་ན། ཡན་ལག་བདུན་པའི་ནང་ནེ་གཅིག་མ་ཚང་ན་ཡང་དེ་ནེ་དཔེ་ཉམས་ལེན་གྱི་དེ་ནེ་ཀོ་ཤ་ ཉམས་ལེན་ག་ཟུག་ཞིག་མཛད་ནའང་ག་ཟུག་ཞིག་དམིགས་པ་སྐྱོང་བ་མཛད་ནའང་དེ་ནི་ལམ་རྒྱུད་ལ་སྐྱེ་ཅེས་དང་རྟོགས་པ་རྒྱུད་ལ་སྐྱེ་ཅེས་པོ་མ་ནེ་ལྡེ་མོ་ཞིག་བཅོས་ཏེ་མ་ནེ་ཡོང་བ་མ་ནོག། དཔེར་ན་ཆ་བཞག་ན་དེ་ནི་བྱིས་པ་ཞིག་ཡིན་ན་དེ་ནི་བྱིས་པ་བོ་ཁོ་རང་འཚོ་ཅེས་དང་དེ་ནི་བྱིས་པ་ཐང་པོ་ཞིག་ཅི་ཚང་མ་ཁྲིག་ཁྲག་ཡོད་མཁན་ཞིག་ཡིན་ན་ལ་དེ་ནི་ང་དང་གཤོག་པ་གཉིས་སང་དགོས། རྐང་པ་གཉིས་སང་དགོས། དེ་ནི་བྱིས་པའི་མགོའང་དགོས། བྱིས་པའི་གཟུགས་པོའང་དགོས། ནང་ལོགས་ཀ་སྲོག་པོའང་དགོས་འདུག་ག་ལེ། གཤོག་པ་གཉིས། དེ་ནས་བྱིས་པའི་རྐང་པ་གཉིས་བཞི་སོང་། མགོ་དགོས་ལྔ་སོང་། གཟུགས་པོ་དགོས་དྲུག་སོང་། སྲོག་པོའང་དགོས་བདུན་སོང་། ད་འི་བདུན་པོ་མ་ཚང་ན་བྱིས་པའི་གཤོག་པ་གཅིག་མེད་ན་ཡང་བྱིས་པའི་མཚན་ཉིད་མ་ནེ་མ་ཚང་མཁན་ཙོགས་ཤིག་འདུག་ག་ལེ། བྱིས་པའི་མགོ་མེད་ན་ད་མ་ནེ་ཡོང་ཅེས་མེད་མཁན་སོང་། བྱིས་པའི་གཟུགས་པོ་མེད་ན་ཡོང་ཅེས་མེད་མཁན་སོང་། བྱིས་པའི་སྲོག་མེད་ན་ནི་མ་ནེ་རོ་གྱུར་ཏེ་ཅང་འི་ཟུག་མ་ནེ་བྱིས་པའི་དོན་མ་ནེ་ཅོ་མི་ཉན་ཅེས་ཙོགས་ཤིག་སོང་། དེ་ནས་གཤོག་པ་གཅིག་མ་ནེ་མེད་ན་ནི་མ་ནེ་འུར་མ་ནེ་མ་ཡན་མཁན་ཁོ་རང་བྱིས་པའི་མཚན་ཉིད་མ་ཚང་མཁན་ཙོགས་ཤིག་སོང་། དེ་ནས་རྐང་པ་མེད་ན་ནི་མ་ནེ་འི་ཟུག་མ་ནེ་མེད་མཁན་ཞིག། ད་བྱིས་པ་གུན་ན་འུར་ར་ནང་ཉམ་པོ་ང་ལ་ཙ་པིག་ཞིག་ཕར་ཏེ་འདུག། རྐང་པའི་ཀ་ཤེད་བཏང་སྟེ་ཙ་པིག་ཞིག་ཕར་ཏེ་དེ་ནས་འུར་ཤེས་སུ་འདུག་ག་ལེ། སོང་ཙང་རྐང་པ་མེད་ན་ཡང་ཁོ་རང་བྱིས་པའི་མ་ནེ་ཁོ་རང་དོན་མ་ནེ་ཅི་ཟིག་མ་ཚང་མཁན་ཙོགས་ཤིག། འོ་དེ་ཙོགས་ལ་ཡ་དེ་འི་ཉམས་ལེན་འི་དག་ས་ང་དང་ཡན་ལག་བདུན་པ་ཟེར་མཁན་འི་བདུན་པོ་མ་ཚང་ན་ཡང་ཁོ་རང་ཅི་ཞིག་ག་ཟུག་ཞིག་ཉམས་ལེན་མཛད་ན་ཡང་། དེ་ཉམས་ལེན་པོ་ལྡེ་མོ་བཅོས་སེ་མ་ནེ་མི་ཡོང་ཅེས། དག་ས་ང་དང་ཡང་འི་ཟུག་གསུངས་འདུག་ག་ལེ། དག་ས་ང་དང་ཅི་ཞུ་ག་རེ། ད་སྔོན་འགྲོ་ཐེངས་མ་གཅིག་བཏང་སེ་སྔོན་འགྲོ་ཐེངས་མ་གཉིས་བཏང་སེ་ད་སྔོན་འགྲོ་ཞུ་ནང་མ་ཞུ་ནང་ད་ཡན་ལག་བདུན་པའི་སྒོ་ནས་བསགས་སྦྱང་མཛད་ཅེས་པོ་འདུག་ག་ལེ། ད་ང་ནང་ཡང་ཕྱག་དཔེ་སོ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 ་ན་སྔོན་འགྲོ་4པ་ཡོང་ནོག། སྔོན་འགྲོ་10པ་ཡོང་ནོག། སྔོན་འགྲོ་11པ་ཡོང་ནོག། དེ་ཟུག་སོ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 ་ཡོང་འདུག་ག་ལེ། ད་ཅི་ཡིན་ནའང་གང་ལྟར་འོ་དེ་ཡན་ལག་བདུན་པའི་ཉམས་ལེན་པོ་དེ་ནས་ཁོ་རང་སྐྱེ་བ་ནས་སྐྱེ་བ་མཛད་དགོས་ཤེས་ཤིག་ནོག་འོ་ཟེར་ཏེ་འོ་ན་ཞུ་རུ་ག་ལེ། ད་དུ་མ་ནེ་ཁག་ཅན་ཡིན་ཀྱག། ད་ཡན་ལག་བདུན་པ་བོ་ཁེ་ཏེ་ན་དག་ས་ཉིན་ང་ལ་ཞུ་བ་ཙོགས་ལ་ཡ་ཕྱག་འཚལ་བ། མཆོད་པ་ཕུལ་བ། སྡིག་པ་བཤགས་པ། རྗེས་སུ་ཡི་རང་སྒོམ་ཅེས། ཆོས་འཁོར་བསྐོར་བ་བསྐུལ་བ་ཟེར་ཏེ། ད་ཆོས་འཁོར་བསྐོར་ཟེར་ཏེ་ང་དང་ཞུ་བ་ཕུལ་ཅེས་ཟེར་ནོག། དེ་ནས་དྲུག་པ་བོ་མྱ་ངན་ལས་མི་འདའ་བ་ཕན་ཉེ་རང་སྐུ་ཚེ་ཡུན་ནས་ཡུན་རིང་དུ་ཡུན་རིང་ནས་ཡུན་རིང་ང་པའི་བརྟན་ཅིང་བརྟན་པར་བཞུགས་སུ་གསོལ་ཟེར་ཏེ་ང་དང་གསོལ་བ་བཏབ་ཅེས་ཟེར་ནོག། དེ་ནས་ཐ་མ་བོ་དགེ་བ་བསྔོ་ཅེས་པོ་དེ་ཡན་ལག་བདུན་པོ་སོང་བ་ལེ། ད་ཡན་ལག་བདུན་པོའང་དེ་ནས་བདེན་པ་ཁོ་རང་རེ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 ་དེ་ནས་གཉེན་པོ་རེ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 ་འདུག་ག་ལེ། ད་ཡན་ལག་བདུན་པ་ཞུ་མཁན་པོ་དག་ས་ཉིན་ང་ལ་ཞུ་བ་ཙོགས་ལ་ཡ་སྨོན་ལམ་འགྲུབ་པའི་རྒྱུ་བསགས་སྦྱང་བྱ་བའི་ཉམས་ལེན་གྱི་རིམ་པ་ཟེར་ཏེ། ད་བཞི་ཡ་བགོས་ཏེ་ཡོད་མཁན་ནང་ནས་དང་པོ་དེའོ་ནང་དེ་ནས་དེའོ་ནང་ཡན་ལག་བདུན་ཟེར་ཏེ་ཡོང་འདུག་ག་ལེ། དེ་གཉིས་པའོ་བྱང་ཆུབ་སེམས་ཀྱི་སྨོན་ལམ་གྱི་རིམ་པ་ཉམས་སུ་ལེན་པ་དངོས་པོ་སོང་། ད་སྨོན་ལམ་མི་ད་ཉམས་ལེན་དངོས་པོ། དེ་གསུམ་པ་བོ་ཁེ་ཏེ་ན་སྨོན་ལམ་ཡིད་ལ་བྱེད་པའི་ཕན་ཡོན་སོང་། དེ་ནས་དེ་ད་ཡིད་ལ་བྱེད་པའི་ཟེར་ན་སྨོན་ལམ་སེམས་ནས་བསམ་པ་ཙམ་གྱི་ཕན་ཡོན་ཅི་ཡོང་བ་དང་། གཞུང་སྟོན་པ་སོགས་ཀྱི་ཕན་ཡོན་དེ་བཞི་པའོ། དེ་ནས་སྨོན་ལམ་པོ་ཁ་ནས་འདོན་ན་ཡང་ཕན་ཡོན་ཅི་ཡོད་ཟེར་མཁན་པོ་ཡོད་ཀྱག་ལ་བཞི་བོ་སོང་ང་། ད་དེ་བཞི་བོའི་ནང་ནས་དང་པོ་སྨོན་ལམ་འགྲུབ་པའི་རྒྱུ། དགེ་བ་བསགས་ཅེས་དང་སྡིག་པ་སྦྱང་ཅེས་ལ་ཡ། སྡིག་པ་སྦྱང་ཅེས་སི་ཉམས་ལེན་གྱི་རིམ་པ་ཞུ་མཁན་པོ་བ་ཅི་ཡོད་ཀྱག་ཟེར་ན་ཡན་ལག་བདུན་བཤད་དེ་ཡོད་ཀྱག་ཧ་ལེ། ཡན་ལག་བདུན་ནི་ནང་ནས་ཡང་དང་པོ་ཕྱག་འཚལ་བ་ཞུ་མཁན་པོ་དེ་ནི་ཕྱག་འཚལ་ན་ཕན་ཐོགས་ཅི་ཡོད་ཀྱག། ཅི་ཕིའ་ཕྱག་འཚལ་ཏེ་ནོག། ཕྱག་འཚལ་མཁན་པོ་ང་ཏང་ཉམས་ལེན་ཅིག་ཡིན་ནོག། འོ་ན་ཅི་ག་ཟུག་གི་ཉམས་ལེན་ནོག་ཞུ་ན་ཉམ་པོ་ང་ཏང་འཁོར་བའི་ནང་འཁོར་བ་ཐོག་མ་དུས་ཐོག་མ་མེད་པ་ནས་ད་རུང་ང་ཏང་འཁོར་བའི་ནང་ལུས་ཤེས་པོ་ཅི་ཕིའ་ལུས་ཏེ་ནོག་ཟེར་ན་ང་ཏང་རྒྱུ་སྡིག་པའི་ལས་ཀྱང་བཅོས་པ་སང་དེ་ནི་ང་ཏང་འཁོར་བའི་ནང་ལུས་ཏེ་ནོག་ལེ། རྒྱུ་སྡིག་པའི་ལས་པོ་ང་ཏང་ལུས་ངག་ཡིད་གསུམ་ནས་བཅོ་རུ་བ་ལེ། ལུས་ངག་ཡིད་གསུམ་ནས་སྡིག་པའི་ལས་བཅོ་ག་ནས་ལུས་ངག་ཡིད་གསུམ་མི་ནང་ནས་ཡང་ལུས་དང་ངག་གི་བཅོ་ཅེས་པོ་དེ་ནི་མ་ནི་རང་དབང་མེད་པ། ཅི་ག་སུའི་རང་དབང་ཅི་ཡ་རང་དབང་མེད་པ་ཟེར་ན་པའི་སེམས་ནས་བཙོག་པོ་ཞིག་བསམ་པ་སང་སེམས་ནས་ཉོན་མོངས་པ་ཞིག་བསམ་པ་ན་ཉམ་པོ་ལུས་དང་ངག་རང་དབང་མེད་པ་ང་ཏང་མི་དགེ་བ་ཞིག་བཅོ་ཅེས་ཆ་རུ་བ་ལེ། ད་ལུས་དང་ངག་གི་མི་དགེ་བ་བཅོ་ཅེས་པོ་མེད་མཁན་བཅོ་ལ་དེ་ནི་སེམས་ནས་ཉོན་མོངས་པོ་མེད་མཁན་བཅོ་དགོས། ད་སེམས་ནས་ཉོན་མོངས་པོ་མེད་མཁན་བཅོ་ལ་ཡང་ན་སེམས་བཙོག་པོ་མེད་མཁན་བཅོ་དགོས། ད་སེམས་ནས་ཉོན་མོངས་ཡང་མ་ན་དེ་སེམས་བཙོག་པོ་མེད་མཁན་བཅོ་ཅེས་སི་ཕིའ་དེ་སེམས་ནས་ཉོན་མོངས་ཡང་ན་བཙོག་པོ་བོ་ཅི་ཡིན་ཀྱག་ག་ཟུག་ག་ཟུག་ཡིན་ཀྱག་ཟེར་ན་ད་གཙོ་བོ་གཙོ་བོ་ཞུ་ན་ཉོན་མོངས་དུག་གསུམ། འདུག་ག་ལེ། འོ་དེ། འདོད་ཆགས་ཞེ་སྡང་གཏི་མུག་ཟེར་ཏེ། ད་འདོད་ཆགས་ཞེ་སྡང་གཏི་མུག་ཙམ་མ་ན་ལ་དེ་ནི་ང་རྒྱལ་ཡོད་ཀྱག། དེ་ནི་སེར་སྣ་ཡོད་ཀྱག། དེ་ནི་ཕྲག་དོག་ཡོད་ཀྱག། དེ་ནི་པའི་ཁོ་རང་། དེ་ད་དེ་ཟུག་མ་ནི་མང་པོ་འདུག་ག་ལེ། དེ་ན་ནི་ང་ད་ཕྱག་འཚལ་བ་ཟེར་ནས་ཕྱག་ཕུལ་ཅེས་པོ་དེ་ནི་སུའི་ཅི་ཕྱག་འཚལ་ན་ཅི་མེད་མཁན་ཆ་ཀྱག་ཟེར་ན་ཅི་ཕིའ་ཕྱག་ཕུལ་ལ་ཀྱག་ཟེར་ན་དེ་ནི་ང་རྒྱལ་བཅག་ཅེས་སི་ཕིའ་འདུག་ག་ལེ། ད་ག་ཟུག་གི་ང་རྒྱལ་བཅག་ཀྱག་ཟེར་ན་དཔེར་ན་ང་རྒྱལ་ཅན་ནི་མི་དེ་ནི་ང་མི་སུའི་མདུན་ན་མགོ་སྒུར་དགོས་ཤེས་མེད་ནི་མེད་ཟེར་ཅིག་ཡིན་འོ་ཆོག། ད་ཡུལ་ལི་དཔོན་པོ་ཡིན་ནང་དེ་ཟུག་ཞིག་གི་ཞུ་ན་ཉམ་པོ་དེ་ནི་ཡུལ་ལི་དཔོན་པོའི་ང་རྒྱལ་དེ་འདུག་ན་ང་ཚང་མའི་སང་མཐོན་པོ་ཡིན་ཆེན་མོ་ཡིན། སོང་པ་སང་ང་མི་སུའི་མདུན་ན་མགོ་སྒུར་དགོས་ཤེས་ཅང་མེད་ཟེར་ཏེ་དེ་ང་རྒྱལ། སོང་ད་ཕྱག་འཚལ་ཅེས་པོ་པེ་གུས་པས་འདུད་པ་ཟེར་ཏེ་པེ་སྒུར་སྒུར་ཞུ་ཅེས་འདུག་ག་ལེ། ཕྱག་ཕུལ་ན་མཉམ་པོ་པེ་ད་ཕྱག་བརྐྱང་ཕྱག་བསྐུམ་ཕྱག་གཉིས་སུ་ཡོང་ནོག། ད་ཅི་ནང་ཕྱག་ཕུལ་ན་མཉམ་པོ་པེ་མགོ་སྒུར་སྒུར་ཞུ་ཅེས། དེ་ཟུག་རང་བཞིན་ནི་འདུག་ག་ལེ། ད་ལུས་ཀྱི་ཕྱག་ཕུལ་ཟ་ནེ། ད་དེ་འོན་ཀྱང་ཕྱག་ཕུལ་བ་ཟེར་ན་ད་པེ་ཉེ་རང་ཡོན་ཏན་ཆེན་མོ་འདུག། ཉེ་རང་ངེ་སང་མ་ཡོན་ཏན་ཆེན་མོ་འདུག་ཟེར་ཏེ། དེ་སྤྱི་བཏང་ནས་ཕྱག་འཚལ་བ་ཟེར་ཕྱག་འཚལ་ཟེར་ཁན་ནི་དོན་པོ་ད་སྤྱི་བཏང་ནས་བཤད་ཚུལ་སོ་སོ་ཞུ་བ་ནོག། དེ་ཡིན་ནའང་ད་ཉམས་ལེན་ན་ཡ་པེ་ཕན་ཆེ་ཤོས་པོ་ང་རང་བཅོ་ན་ཕྱག་འཚལ་བ་ཟེར་ན་ཕྱག་ཟེར་ན་ཅི་ཞུ་དོན་ཟེར་ན་ལག་པ་ཞུ་དོན་ནོག། འཚལ་ཟེར་ཁན་པོ་ང་འདོད་པ་རག། ང་ཐོབ་ཅེས་སི་འདོད་པ་རག་ཟེར་ཏེ་ནོག་ལེ། འོ་ན་ཅི་ཟེར་ཏེ་ནོག་ཟེར་ན་ཕྱག་ན་ང་ཐོབ་འཚལ་ཟེར་ཁན་པོ་ང་ཐོབ་ཅེས་སི་འདོད་པ་རག། འོ་ན་དོན་དག་ཅི་ནོག་ཟེར་ན་ད་བླ་མ་ཕྱག་ཕུལ་ན་ཡིན་པོ་ང་བླ་མའི་ཕྱག་ག་ཡོད་ཁན་ནི་ཡོན་ཏན་པོ་ཚང་མ་དེ་ནི་ང་ཐོབ་ཅེས་སི་འདོད་པ་རག་ཟེར་ཏེ་ནོག་ལེ། སངས་རྒྱས་ལ་ཕྱག་འཚལ་ལོ་ཟེར་ན་སངས་རྒྱས་ཉེ་རང་ཕྱག་ག་ཡོད་ཁན་ནི་ཡོན་ཏན་ཚང་མ་ང་ཐོབ་ཅེས་སི་འདོད་པ་རག་ཟེར་ཏེ་ནོག་ལེ། ཕྱག་འཚལ་བ་ཟེར་ན། འདུག་ག། སངས་རྒྱས་ལ་ཕྱག་འཚལ་ལོ་ཟེར་ན་སངས་རྒྱས་ཉེ་རང་ཕྱག་ག་ཡོད་ཁན་ནི་ཡོན་ཏན་པོ་ཚང་མ་འཚལ་ལོ་ཟེར་ན་ང་ཐོབ་ཅེས་སི་འདོད་པ་རག་ཟེར་ཏེ་ནོག་ལེ། འདུག་ག། དེ་བོའང་ཅི་ཕིའ་ཕྱག་འཚལ་ལོ། དཔེར་ན་བླ་མ་ལ་ཕྱག་འཚལ་ལོ་ཟེར་ན་ལ་ཟེར་ཁན་པོ་ཅི་ཕིའ། འོ་ན་ལ་ཟེར་ཁན་པོ་ཅི་གོ་བ་ཀྱག་ཟེར་ན། བླ་མ་ལ་ཕྱག་འཚལ་ལོ། བླ་མ་ཕྱག་འཚལ་ལོ་ཟེར་ན་བླ་མའི་རང་ཡོད། བླ་མ་ཕྱག་འཚལ་ལོ་ཟེར་ན་བླ་མའི་ཕྱག་འཚལ་ཅེས་སི་རྒྱུ་མཚན་པོའང་དེ་ན་ནང་གོ་བ་ཀྱག། ཅི་ཕིའ་ཟེར་ན་བླ་མ་རང་ཕྱག་ག་བསྣམས་ཏེ་ཡོད་ཁན་ནི་ཡང་ན་སངས་རྒྱས་ལ་ཕྱག་འཚལ་ལོ་ཟེར་ན་སངས་རྒྱས་རང་ཕྱག་ག་བསྣམས་ཏེ་ཡོད་ཁན་ནི་ཡོན་ཏན་པོ་ཚང་མ་ང་ཐོབ་ཅེས་སི་འདོད་པ་རག། དེ་ཕིའ་ངས་ཉེ་རང་ཕྱག་ཕུལ་ཏེ་ཡིན་ཟེར་ཁན་པོ་གོ་བ་ཚོས་ཞུ་ནོག། ད་དོན་དག་རྡོག་རྡོག་བཤད་ན་ཕྱག་འཚལ་བ་ཟེར་ན་ང་རྒྱལ་ད་ངེ་སང་ཉེ་རང་ཡོན་ཏན་ཆེན་མོ་འདུག། ཉེ་རང་ཡོན་ཏན་པོ་ང་ཐོབ་ཅེས་སི་འདོད་པ་རག་ཟེར་ན་མཉམ་པོ་དེ་ནི་ང་རྒྱལ་རང་བཞིན་ཆ་ཀྱག། དེ་ནི་ང་རྒྱལ་ཅན་པེ་ང་རྒྱལ་ཅན་ནི་གཞན་མའི་སྤེ་ར་མ་ནེ་མི་ཉན་ཁན། དེ་ཁོ་རང་ཟེར་ཁན་པོ་འགྲིག་ཡིན། ཁོ་རང་ཅོ་ཁན་པོ་འགྲིག་ཡིན། དེ་ནི་པེ་ང་མ་ནེ་ནོར་ཏེ་མན་གཞན་མའི་སང་ང་མ་ཤེས་ས། དེ་ཟུག་ཟེར་ན་དེ་ནི་པེ་ང་རྒྱལ་ཡིན་ཀྱག། ད་ང་ཏང་མི་དཀྱུས་མ་ཞིག་གིས་དེ་ཟུག་ཟེར་ན་ད་མ་ཏན་ཏན་ཁོ་རང་ང་རྒྱལ་དེ་ཟུག་ཞིག་ཡིན་ཀྱག། ད་དེ་ང་རྒྱལ་ལི་གཉེན་པོ་ཡིན་ནོག། ང་རྒྱལ་མེད་ཁན་ཅོ་ཁན་པོ་དཔེར་ན་མུན་དིག་མེད་ཁན་ཅོ་ཁན་པོ་འོད་ཡིན་ནོག། གྲང་མོ་མེད་ཁན་ཅོ་ཁན་པོ་ཚད་ཡིན་ནོག། ཚད་མེད་ཁན་ཅོ་ཁན་པོ་གྲང་མོ་ནོག། དེ་ན་ཙོགས་ལ་ཡ་ད་གང་ལྟར་ཀ་ཟུག་ཞིག་ཡིན་ནའང་མ་ཤེས་པ་མེད་ཁན་ཅོ་ཁན་པོ་ད་ཤེས་རབ་ཡ་མ་ནེ་མ་ཤེས་པ་མེད་ཁན་ཅོ་ཁན་པོ་ཡོན་ཏན་ཡིན་ནོག་ཟེར་ན་ཧ། འོ་དེ་ཙོགས་ལ་ང་ཏང་ང་རྒྱལ་མེད་ཁན་ཅོ་ཁན་ནི་དེ་ཨོ་པོ་ཟིཊ་པོ་ན་ལོག་ཕྱོགས་པོ་ང་ཏང་ཕྱག་འཚལ་བ་ཡིན་ཀྱག། འདུག་ག་ལེ། དེ་ནས་ང་ཏང་དེ་ན་ཙོགས་ལ་ཡ་གཉིས་པ་བོ་མཆོད་པ་ཕུལ་ཅེས་པོ།